କାଣା ବମ୍ ମାରୁଛ କେଁ? କାଣା ବମ୍ ମାରୁଛ କେଁ? ଦିଅ, ଦିଅ, ଦିଅ। 10-11ଟା। ଏ ଆଜ୍ଞା ଶୁନଲେ ଗାଏଲ୍ ଲାଗବା ହେଟା। ହଁ, ଫଟକା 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 ଜି। ହଁ। ଶୁନ ତ, ଇମାନେ ଯଦି ନାଇଁ ନା। ବାହାରବେ ହେଲେ କେନ୍ତି ଯିବେ? ହେଁ? ହେଦି ରାସ୍ତା ଅଛେ କାଜେ? ହଁ, ହେଦି ରାସ୍ତା ଅଛେ, ସେଦି ଯିବାର ଲାଗି। ଛେକମା ହେଲେ ତ ସେ ଘର ଦି ଯିବେ ଫେର୍। ହେଇ ଦିନୁ ହିଁ ତ ବାହାରବେ କି ଆଉ ଅଲଗା କେନ୍ତି ବାହାରବେ? ହେଦି ଯିବେ। ଏକ୍ଚୁଆଲି ରେ ଇ ତଲେ ଉତରିକିନା ସାୟଦ ହେଦି ପଲାବେ। ଆଉ ପରଦିନ ତ ନି ଘୁଚନ୍। ଆଦେ ହେଟା ତତା ହେ। ସାଲା ମୁଇଁ ଯେ ଡରି ଯାଇଥିଲି। ଭାଇ ବେ। ହଁ। ଆଦେ ହେଟା ଜତା ହେ, ହେଟା। ଆଦେ ଇଟା। ଇଟା। ଇନେ କେନେ ଗୁଟେ ଖଇରିଆଟା ଥିଲା ନା? ହେଦି ଚଢୁଛେ, ଆଦେ ଖଇରିଆଟା, ଆଦେ। ଆଦେ ହେଟା ଖଇରିଆଟା, ଆଦେ। ଇଟା। ହଁ, ଦୁଇଟା ଅଛନ୍ କେଟା, ଏ ବବା ତ ମା। ଆଦେ, ଆଦେ, ଆଦେ। ଆଦେ ଦତାଟା ଅଛେ। ହଁ, ଦୁଇଟା ଅଛନ୍ ଦତା। ଦୁଇଟା ଅଛନ୍। ଇଟା ବଡ଼ ଅଛେ ରେ। ହଁ, ଇଟା ବଡ଼ ଅଛେ। ଇଟା ବଡ଼ ଅଛେ। କାଏଲ୍ ଯେନ୍ ଦେଖଲା ହେଟା ନି ନ। କାଏଲ୍ ଦେଖଲା ହେଟା ନି। ହଁ, କାଲିରଟା ନି ନ। କାଏଲ୍ ଯେନ୍ ଗୁଟେ ଦତା କେନ୍ ଗୋଟେ। 9ଟା ଅଛେ ଆଜ୍ଞା। ଆରେ ଇଆଡ଼େ ବି ନଜର କରୁଥିବ। 9ଟା ଗଣି ପାରିଲୁ। 10, 11ଟା, 11ଟା କେତେ? ହେ! ସେ ଦନ୍ତାଟା ହେଲା ଯେ ଟିକେ ଦେଖୁଥ, ପାଏନ୍ ଦେତ ନି। 9ଟା ଅଛେ, 9ଟା ଅଛେ। ହେନେ ପାଞ୍ଚଟା କନୁ ଥର ଏଇଠି 9 ହେଇଗଲା ଏକାଲେ। 1, 2, 3, 4, 5, 6। କେତେ କେତେ ବେଲେ ଏଇଟା ପାର ହେଇଯାଉଛନ୍ ହେନେ। 8, ଏ ଦେ 9, ଏ ଦେ, ସେ ତ ଅଛେ ଦେଖ, ଏ ଦେ। ହଁ, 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 ହଁ। 9ଟା ଅଛେ। ଆ ଦେ, ଆ ଦେ। ମୋଲେଟ୍ କେ ଦେଖ, ଆ ଦେ। ଯା, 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 ଯା। ମା ଲକ୍ଷ୍ମୀ। 9ଟା। ଦେଖୁଛ କି? କାଣା ଖାଉଛନ୍ ତ? ଧାନ। ବତେଇ ଦେ, ଇଦି ରେକର୍ଡିଂ ଥି ଧାନ ଖାଉଛନ୍ତି। କଲେ କଲ୍ ଦେଖ, କଲେ କଲ୍ ଦେଖ। ଦେଖବ, ଦନ୍ତା ସାଇଡ୍ ହେବା। ଦେଖବ କହୁଛେ, ସବୁ ଇନ ଅଛନ୍, ଇଦି ବି ଦେଖବ ଟିକେ। ସବୁଆଡ଼େ ଦନ୍ତା ସାଇଡ୍ ହେବା। ଦନ୍ତା ସେଇଟା ସେଠି ସାଇଡ୍ ହଉଛି। ବେଶୀ ଭିତରକେ ନି ଯାଅ, କାଦୁଅ ଅଛି, ସଭେ ଗୁଟେ ରାସ୍ତା ଥି ଭାଗି ନି ପାରନୁ। ଗୁଟେ ଅଛି। ଏଟା ବି ସତେ। ସଭେ ଗୁଟେ ପାର ଥି ଯିମା ନା? ହେଟା ଦେଖ, ସେ ଭାଗୁଛେ ଦନ୍ତାଟା ହେଲା। ଇଦି ଝୁଣ ଅଛି ନା? ଦେଖ, ଇଦି ବି ଟିକେ। ଆଦେ ଅଛି। ଆଦେ ଏଇଟା ତ। ଏଇଟା, ଏଇଟା। ଇଟା ଦନ୍ତା, ଇଟା ଦନ୍ତା, ଇଟା ଦନ୍ତା। ଖଇରିଆଟା ଥିଲା ନା? ସେଟା ତ। ହେଁ? ଭିତରେ ଅଛି। ହଁ ଦେ, ହଁ ଦେ, ହେଟା, ହଁ ଦେ, ହେଟା। ହଁ ଦେ, ହେଟା। ମୋବାଇଲ ଆନବେ।